درس الكيمياء صف الثاني عشر علمي. ܐܕܝܘܡ ܐܝܬܠܢ ܕܪܫܐ ܫܬܝܬܝܐ، ܣܗܡܐ ܪܒܝܥܝܐ. ܣܗܡܐ ܪܒܝܥܝܐ ܕܦܣܘܩܐ ܕܫܒܥܐ ܝܠܗ ܦܠܛܐ ܕܝܗܒܬܐ ܕܡܠܚܐ ܕܒܨܘܪܐ ܕܝܗܒܬܐ. ܦܠܛܐ ܕܝܗܒܬܐ ܕܡܠܚܐ ܕܒܨܘܪܐ ܕܝܗܒܬܐ. إذن ܐܚܢܝ ܓܪܓ ܝܕܥܚ ܐܣܐ ܕܐܝ ܒܘܬܐ ܐܝܬܠܢ ܠܐܟܐ، إنه ܐܝܬܠܢ ܬܠܬܐ ܕܫܡܝܢ ܡܠܚ̈ܐ. ܐܚܢܢ ܓܘ ܚܝܘܬܢ ܚܙܝܚ ܡܠܚ̈ܐ، ܡܠܚܐ ܕܐܟܠܐ ܐܝܬܠܢ NaCl، ܕܪܚܐ ܓܘ ܡܝܐ ܐܝܬܠܗ ܕܝܗܒܬܐ ܚܝܠܢܬܐ. ܚܝܙܐ ܡܘ ܝܠܗ ܡܠܚܐ، ܕܪܚܐ ܓܘ ܡܝܐ ܠܝܬܠܗ ܕܝܗܒܬܐ. إذن ܐܝܬܠܢ ܐܕܫ̈ܐ ܦܪ̈ܝܫܐ ܡܢ ܗܘܠܐ، ܡܨܝܢܘܬܐ ܕܝܗܝ ܕܝܗܒܬܐ ܗܘܝܐ ܦܪܝܫܬܐ. ܚܕܟܡܐ ܗܘܠܐ ܗܘܝ ܡܨܝܢܐ ܠܕܝܗܒܬܐ، ܗܘܠܐ ܝܐܡܪܚ ܠܗ ܡܨܝܢܐ ܕܝܗܒܬܐ، إنه ܗܘܠܐ ܐܝܬܠܗ ܕܝܒܘܬܐ ܕܝܗܝ ܓܘ ܡܝܐ ܗܘܐ ܠܗ ܡܢ 1 غرام ܠܟܠ 100 غرام ܡܢ ܡܝܐ. ܚܝܠܢܬܐ ܝܠܗ ܕܝܒܘܬܐ ܕܝܗ. ܚܕܟܡܐ ܐܝܬܠܢ ܗܘܠܐ ܠܐ ܝܠܗ ܡܨܝܢܐ ܕܝܗ، ܗܘܐ ܕܝܒܘܬܐ ܕܝܗ ܡܢ 0.1 ܠܟܠ 100، ܐܝܬܠܢ ܠܐܟܐ 100 غرام ܡܢ ܕܝܗ. ܐܝܬܠܢ ܡܨܝܢܐ ܠܕܝܗܒܬܐ، ܘܐܝܬܠܢ ܐܘܚܪܝܐ ܕܐܝܬܠܝ ܠܐܟܐ ܒܨܘܪܐ ܕܝܗܒܬܐ ܕܢܦܠܝ ܒܝܢ ܕܐܢܐ ܬܪܝܢ، ܡܢ 1 ܗܠ 0.1 غرام ܠܟܠ 100، ܐܝܬܠܢ ܠܐܟܐ ܡܠܝ. ܟܠ 100 غرام ܡܢ ܡܝܐ. ܐܬܝܢ ܚܙܝܢ ܡܘܕܝ ܐܝܬܠܝ ܠܐܟܐ ܓܘ ܕܐܘܐ ܦܣܘܩܐ. ܐܢ ܫܪܝܐ ܫܩܠܢ ܕܐܢܐ ܡܠܚ̈ܐ ܝܠܗ ܒܨܘܪܐ ܕܝܗܒܬܐ، ܝܠܗ ܫܪܝܐ ܗܘܐ ܠܝ ܠܐܟܐ ܣܒܝܥܐ. ܫܪܝܐ ܡܘ ܗܘܐ ܠܢ ܠܐܟܐ؟ ܣܒܝܥܐ ܗܘܐ ܠܝ، ܫܪܝܐ ܗܘܐ ܠܢ ܣܒܝܥܐ. إذن ܐܢܐ ܫܪܝܐ ܣܒܝܥܐ ܡܘܕܝ ܝܠܗ؟ ܫܪܝܐ إنه ܠܐܟܐ ܛܪܣ ܡܢ ܟܡܝܘܬܐ ܣܓܝܬܐ ܡܢ ܕܝܘܐ ܓܘ ܕܪܓܐ ܕܚܡܝܡܘܬܐ ܡܬܘܚܡܬܐ. ܓܘ ܕܪܓܐ ܕܟܡܝܘܬܐ ܣܓܝܬܐ ܡܢ ܕܝܘܐ. ܐܚܪܢܐ مصطلح ܐܝܬܠܝ ܒܬܪ ܕܝܠܗ ܕܝܒܘܬܐ. ܕܝܒܘܬܐ ܡܘܕܝ ܝܠܗ؟ ܝܠܗ ܟܡܝܘܬܐ ܕܕܝܘܐ، ܕܕܝܘ. ܐܝܬܠܢ ܠܐܟܐ ܕܕܝܘ ܓܘ ܟܡܝܘܬܐ ܡܬܘܚܡܬܐ ܡܢ ܡܕܘܝܐ ܝܠܗ ܡܝܐ، ܘܦܠܛܐ ܐܝܬܠܢ ܦܠܛ ܠܐܟܐ ܫܪܝܐ ܦܐܫ ܫܪܝܐ ܡܣܒܥܐ. ܚܕܝܘܬܐ ܕܝܗ ܓܪܓ ܫܩܠܢ ܐܢܐ مول ܪܝܫ X. ܪܡܙܐ ܕܝܗ ܠܐܟܐ ܓܘ ܕܐܢܐ ܫܘܐܠܐ ܝܠܗ X. ܘܐܚܪܝܐ ܐܝܬܠܢ ܣܬܝܬܐ ܕܦܠܛܐ ܕܝܗܒܬܐ. ܣܬܝܬܐ ܕܦܠܛܐ ܕܝܗܒܬܐ ܪܡܙܐ ܕܝܗ ܝܠܗ Ksp، ܝܠܗ ܦܠܛܐ ܕܥܘܦܦܐ ܕܩܢܛܪܢܬܐ ܡܘܠܪܝܐ ܕܗܘܠܐ ܡܬܚܒܐ ܓܘ ܫܪܝܐ ܣܒܝܥܐ. ܟܠ ܚܕ ܡܢܗ ܩܢܛܪܢܬܐ ܕܐܢܝ، ܠܐ ܩܢܛܪܢܬܐ ܡܘܠܪܝܐ ܕܗܘܦܐ، إذن ܡܘܠܪܝܐ ܕܐܝܘܢ̈ܐ، ܕܐܝܘܢ̈ܐ، ܕܐܝܘܢ̈ܐ. إذن ܦܠܛܐ ܕܥܘܦܦܐ ܕܩܢܛܪܢܬܐ ܡܘܠܪܝܐ ܕܐܝܘܢ̈ܐ ܕܐܝܬܠܢ ܓܘ ܫܪܝܐ ܣܒܝܥܐ، ܟܠ ܚܕ ܡܢܗ ܡܘܪܡܐ ܠܐܣܐ ܛܦܣܢ ܥܒܘܕܐ ܕܐܗܐ، ܐܝܬܠܢ ܥܒܘܕܐ ܕܐܗܐ ܐܝܘܢܐ ܓܘ ܬܘܩܠܬܐ ܗܘܝܐ ܠܝ ܟܡܝܬܐ ܬܩܝܠܬܐ. ܡܘ ܗܘܝܐ ܠܢ؟ ܬܩܝܠܬܐ. ܕܐܢܝ ܥܒܘܕܐ ܕܐܢܐ ܐܝܘܢܐ ܓܘ ܬܘܩܠܬܐ ܬܩܝܠܬܐ. إذن ܐܢܐ ܕܝܒܘܬܐ ܕܝܗ ܕܝܗܒܠ ܠܢ ܝܠܗ ܠܐܟܐ ܝܗܒܠ ܠܝ ܒغرام ܡܢ ܗܘܠܐ ܠܟܠ، ܐܝܬܠܢ 100 غرام ܡܢ ܡܝܐ، ܠܟܠ 100 غرام ܡܢ ܡܝܐ. ܐܢܐ ܠܐ ܕܐܙܢ ܫܩܠܢ ܐܝܬܠܢ ܠܐܟܐ غرام ܡܢ ܕܝܘܐ ܠܟܠ 100 غرام ܡܢ ܡܝܐ، ܠܐ. ܓܪܓ محولܢ ܡܢ غرام ܝܠܗ ܡܢܝܢܐ ܕمول، ܘܥܓܪܐ ܕܡܝܐ ܓܪܓ ܥܒܕܢ ܒܠܝܬܪܐ ܕܦܐܫ ܠܝ ܡܘܠܪܝܐ، مول ܪܝܫ ܠܝܬܪܐ. إذن دايماً ܐܢܐ ܕܝܒܘܬܐ ܕܝܗ، دايماً ܕܝܒܘܬܐ ܕܝܝ ܓܪܓ ܗܘܐ ܠܝ ܡܫܚܠܦܬܐ ܡܢ غرام ܕܗܘܠܐ ܠܟܠ 100 غرام ܡܢ ܡܝܐ، ܡܫܚܠܦܢ ܠܡܘܕܝ؟ ܠمول ܪܝܫ 1 ܠܝܬܪܐ. ܠܐ ܦܐܫ ܠܝ ܐܢܐ ܒܐܢܐ ܚܕܝܘܬܐ ܓܘ ܕܐܘܐ ܩܢܘܢ ܐܝܬܠܝ ܠܐܟܐ. ܕܐܢܝ ܕܐܬܐ ܠܢ ܗܕܟܐ ܫܘܐܠܐ ܠܐܟܐ. ܐܬܝܢ ܚܙܝܢ ܕܐܟܝ ܫܩܠܢ ܚܕ ܛܘܦܣܐ ܘܡܚܠܚ ܠܗ. ܚܕ ܛܘܦܣܐ ܫܩܠܚ ܠܢ ܠܐܟܐ ܘܡܚܠܚ. إذن ܩܕܡܝܬܐ ܐܝܬܠܢ ܙܐ ملاحظة ܠܐܟܐ. ܐܢܐ ܡܨܝܢ ܦܠܛܢ ܣܬܝܬܐ ܕܦܠܛܐ ܕܝܗܒܬܐ Ksp ܡܢ، إذن ܐܚܢܝ ܐܝܬܠܢ ܕܝܒܘܬܐ ܘܣܬܝܬܐ ܕܦܠܛܐ ܕܝܗܒܬܐ. إذن ܩܕܡܝܬܐ ܐܝܬܠܝ ܠܐܟܐ ܡܨܝܢܬܐ ܝܠܗ ܡܦܠܛܬܐ ܣܬܝܬܐ ܕܦܠܛܐ ܕܝܗܒܬܐ، ܐܝܢܝ ܝܠܗ Ksp ܡܢ ܡܘܕܝ ܐܝܬܠܢ؟ ܕܝܒܘܬܐ. ܝܠܗ X ܠܐܟܐ ܒܙܘܪܐ. ܒܗ، ܐܘܐ ܝܠܗ ܐܘܪܚܐ ܩܕܡܝܬܐ. ܐܝܬܠܢ ܫܘܐܠܐ ܕܒܬܪܗ، ܦܠܛܢ ܕܝܒܘܬܐ ܡܢ KSP. ܦܠܛܢ ܕܝܒܘܬܐ ܡܢ ܕܐܢܝ KSP. ܐܕܝܐ ܫܩܠܢ ܐܢܐ ܛܘܦܣܐ ܕܐܬܝ ܠܢ ܗܕܟܐ ܫܘܐܠܐ. ܟܡܐ ܝܠܗ ܣܬܝܬܐ ܕܦܠܛܐ ܕܝܒܬܐ، ܝܢ ܐܝܬܠܢ ܟܡܐ ܝܠܗ KSP ܠܫܪܝܐ، ܐܢ ܕܝܒܘܬܐ ܕܝܗ ܝܠܗ ܗܕܟܐ. ܫܩܠܢ ܚܕ ܛܘܦܣܐ. ܐܝܬܠܢ ܠܐܟܐ ܚܕ ܛܘܦܣܐ ܐܝܬܠܝ. ܗܘ ܐܡܪ ܐܘܐ ܛܘܦܣܐ ܟܡܐ ܝܠܗ KSP. ܡܘܕܝ ܝܠܗ؟ ܝܢ ܝܐܬܐ ܠܝ ܫܡܐ، ܝܢ ܝܐܬܐ ܠܝ ܪܡܙܐ. KSP ܝܠܗ ܣܬܝܬܐ ܕܦܠܛܐ ܕܝܒܬܐ. ܦܠܛܐ ܕܝܒܬܐ. ܕܝܢ ܟܡܐ ܝܠܗ ܕܝܒܬܐ، ܟܡܐ ܝܠܗ ܠܕܐܢܝ ܠܡܠܚܐ ܕܐܝܬܠܝ ܠܐܟܐ ܝܠܗ ܟܠܘܪܝܕ ܕܣܐܡܐ. ܝܠܗ ܒܨܘܪܐ ܕܝܒܬܐ. ܛܠܒ ܠܗ KSP، ܝܥܢܝ ܐܘܐ ܝܠܗ ܡܠܚܐ ܒܨܘܪܐ ܕܝܒܬܐ، ܡܬܢ ܠܒܠܝ. ܕܝܢ ܡܘܕܝ ܝܠܗ؟ ܒܨܘܪܐ ܕܝܒܬܐ. ܐܢ ܐܝܬܠܝ ܠܐܟܐ ܡܘܕܝ ܝܗܒܠܢܝ؟ ܕܝܒܘܬܐ، ܐܢ ܕܝܒܘܬܐ ܕܐܘܐ ܡܠܚܐ ܝܠܗ، ܟܡܐ ܝܠܗ ܐܡܝܪ ܠܝ؟ 1.9 ܡܚܝܐ ܝܠܗ ܒ10 ܓܠܘܙܐ 4 غرام ܠܟܠ 100 غرام ܡܢ ܡܝܐ. ܚܕ ܡܢܕܝ ܐܚܪܢܐ معلومات ܓܪܓ ܕܗܘܐ. ܐܟܐ ܓܪܓ ܕܝܗܒܐ ܠܢ كتلة مولية، ܝܢ كتلة نثرية، ܟܘܬ ܗܘܠܐ ܕܠܡܘ، ܠܐܢ ܣܢܝܩܬܐ ܝܘܢ ܦܠܛܢ ܡܢܝܢܐ ܕܡܘܠ ܕܗܘܠܐ ܕܡܠܚܐ. ܕܝܢ ܕܐܡܪܝ كتلة مولية ܕܐܢܝ AgCl، ܕܐܢܝ ܐܚܢܝ ܕܡܠܚܐ ܒܥܝܚ كتلة مولية. ܟܡܐ ܝܠܗ؟ 143 غرام ܠܟܠ مول. ܗܕܝܐ ܐܬܝܢ ܚܙܝܢ ܕܐܟܝ ܫܪܝܐ ܐܘܐ ܐܕܫܐ ܡܢ ܕܐܝܬ. ܐܬܝܢ ܚܙܝܢ ܡܘܕܝ ܐܝܬܠܝ ܠܐܟܐ ܕܝܕܥܢ ܐܢܐ ܡܘܕܝ ܫܪܝܢ. ܐܝܕܢ ܦܠܛܢ ܕܝܗܒܐ ܡܢ ܓܢܝܙܐ ܕܝܕܥܢ ܡܘܕܝ. ܐܝܕܢ ܠܐܟܐ ܐܝܬܠܢܝ ܕܝܒܘܬܐ. ܐܢܐ ܐܡܪܬܢ ܪܡܙܐ ܕܝܗ X ܝܠܗ، ܕܬܘܝܐ ܣܢܝܬܐ ܕܝܕܥܢ ܕܠܐ ܓܠܛܢ ܒܝܗ. ܝܠܗ ܟܡܐ؟ 1.9 ܡܚܝܐ ܝܠܗ ܒ10 غرام ܠܟܠ 100 غرام ܡܢ ܡܝܐ. ܡܘܕܝ ܛܠܒ ܠܢܝ؟ ܐܝܬܠܢܝ KSP ܠܝܬܠܝ ܐܢܐ. ܡܘܕܝ ܐܝܬܠܝ؟ كتلة مولية ܕܐܢܝ AgCl ܟܡܐ ܝܠܗ؟ 143 غرام ܠܟܠ مول. ܐܝܢܐ ܡܬܢ ܠܒܠܝ، ܐܢܐ ܡܢܕܝܢ̈ܐ ܡܬܢ ܠܒܠܝ ܕܝܬܝܢ. إذن عملية ܩܕܡܝܬܐ ܕܐܝܬܠܝ ܐܢܐ ܠܐܟܐ، إنه ܐܝܬܠܝ AgCl، ܕܝܢ ܝܠܗ ܪܓܠܐ. ܐܘܐ ܐܝܕܓܢ ܕܝܒܬܐ ܕܝܗ ܒܨܘܪܐ ܠܕܝܒܬܐ ܝܠܗ، ܒܨܘܪܐ ܠܕܝܒܬܐ. ܓܘ ܟܢܝܘܬܐ ܕܬܘܩܠܐ ܥܡ ܫܪܝܐ ܕܝܗ ܡܘܕܝ ܐܝܬܠܝ؟ Ag ܝܬܪ Cl. ܟܡܐ ܐܝܬܠܝ ܠܐܟܐ؟ ܬܩܠܢܐ ܩܕܡܝܬܐ ܬܘܩܠܬܐ ܘܠܐ ܬܩܠܬܐ. ܟܘܬ ܚܕ مول ܗܘ ܬܩܠܬܐ. إذن ܠܐܟܐ ܟܘܬ X ܕܐܘܐ ܝܗܒܠ ܠܝ ܚܕ X ܡܢ ܕܐܘܐ، ܝܗܒܠ ܠܝ ܚܕ X ܡܢ ܕܐܘܐ، ܕܝܒܘܬܐ ܕܝܗ. ܟܘܬ ܕܝܒܘܬܐ ܕܐܘܐ ܝܗܒܠ ܠܝ ܚܕ ܡܢ ܕܐܘܐ، ܩܢܛܪܢܬܐ ܕܐܘܐ مول ܘܚܕ ܡܢ ܕܐܘܐ. ܕܠܢ ܐܝܐ ܦܣܥܬܐ ܩܕܡܝܬܐ. ܦܣܥܬܐ ܕܬܪܝ ܐܝܬܠܢ ܠܐܟܐ ܕܝܒܘܬܐ. قانون KSP. KSP ܡܘܕܝ ܐܡܪ ܠܝ؟ ܩܢܛܪܢܬܐ ܕܐܝܘܢ̈ܐ ܦܠܝܛܐ. ܟܡܐ ܐܝܘܢ̈ܐ ܐܝܬܠܢ؟ Ag ܘCl. ܐܝܘܢ̈ܐ ܦܠܝܛܐ. ܟܘܬ ܚܕ ܡܢܗ ܡܘܪܡܐ ܠܐܘܣܐ ܝܠܗ ܡܥܡܠܐ ܕܐܢܝ ܓܘ ܫܪܝܬܐ. ܝܠܗ ܡܥܡܠܐ ܕܝܗܝ ܓܘ ܫܪܝܬܐ. إذن ܐܝܐ ܝܠܗ ܠܐܟܐ. ܐܢܐ ܝܠܗ ܠܐܟܐ. ܐܬܝܢ ܚܙܝܢ ܚܒܚܢ. إذن ܟܘܬ ܚܕ ܡܢܗ ܝܠܗ X. ܐܝ X ܕܝܗ ܕܝܒܘܬܐ ܝܠܗ X، ܐܝ ܝܠܗ X، ܐܝ ܐܝܬܠܢ X. ܐܬܝܢ ܚܙܝܢ ܗܕܝܐ ܡܦܠܛܢܝ ܟܘܬ X ܟܡܐ ܝܠܗ. ܕܝܕܥܢ ܐܢܐ ܓܪܓ ܕܥܒܕܢ ܡܘܕܝ؟ ܒܡܢܝܢܐ ܕܡܘܠ ܪܫ ܠܝܬܪܐ. ܡܢܝܢܐ ܕܡܘܠ ܪܫ ܠܝܬܪܐ. إذن ܕܝܒܘܬܐ ܡܚܘܠܢܐ، ܦܝܫܐ ܡܚܘܠܬܐ ܡܢ غرام، ܫܘܚܠܦܬܐ ܡܢ غرام ܐܝܬܠܢ ܠܐܟܐ ܕAgCl ܠܟܠ 100 غرام ܡܢ ܡܝܐ. ܠܕܐܢܝ ܐܝܬܠܢ ܡܫܚܠܦܢܐ، ܫܚܠܦܐ ܠܡܘܠ ܪܫ ܠܝܬܪܐ. ܕܐܢܝ ܕܝܒܘܬܐ ܡܫܚܠܦܢܐ ܠܡܘܠ ܪܫ ܠܝܬܪܐ. ܐܬܝܢ ܚܙܝܢ ܗܕܝܐ ܕܐܟܝ ܡܫܚܠܦܢܐ ܡܘܠ ܪܫ ܠܝܬܪܐ. X ܝܫܘܥ. ܟܡܐ ܐܝܬܠܝ ܐܢܐ؟ ܐܝܬܠܢ 1.9 ܡܚܝܐ ܝܠܗ ܒ10 ܓܠܘܙܐ 4. ܡܢ ܕܐܢܝ ܐܝܬܠܢ AgCl، ܠܟܠ ܟܡܐ 100 ܓܪܡ ܡܢ ܡܝܐ. ܕܐܢܝ 100 ܓܪܡ ܡܢ ܡܝܐ. ܩܕܡܝܐ ܐܝܐ ܡܫܚܠܦܢ. ܟܠ 1 ܓܪܡ ܡܢ ܡܝܐ ܝܠܗ 1 ܡܠ ܡܢ ܕܐܢܝ ܐܝܬܠܢ ܡܝܐ. ܐܝ ܚܕ. ܡܚܝܢܐ ܒܘܬ ܟܠ ܚܕ، ܚܕ ܐܝܬܠܢ ܠܐܟܐ، 1 ܠܝܬܪܐ ܝܫܘܐ 1000 ܡܠ. ܐܝܐ ܡܠ ܡܢ ܕܐܝܐ ܡܠ، ܐܝܐ ܡܢ ܕܐܝܐ ܡܠ ܙܠܗ ܠܗ ܡܫܢ ܡܘܕܝ؟ ܠܝܬܪܐ. ܐܝܐ ܚܕ. ܕܐܢܝ ܐܝܐ ܚܕ ܐܝܬܠܝ ܠܐܟܐ. ܒܘܬ ܐܢܐ ܐܝ ܓܪܡ ܠܐ ܒܥܝܢܐ، ܡܘ ܒܥܝܢܐ؟ ܡܘܠ. ܐܝܕܢ ܠܐܟܐ 1 ܡܘܠ ܠܥܠ. 1 ܡܘܠ ܠܥܠ ܕܐܢܝ AgCl. ܥܠ ܟܡܐ ܐܝܬܠܢ ܠܐܟܐ؟ ܟܡܐ ܝܠܗ كتلة؟ ܐܢܐ ܡܐܝܟܐ ܐܬܐ ܠܝ ܡܘܠ؟ ܐܬܐ ܠܝ ܡܢ ܕܐܝܐ. كتلة ܡܘܠܝܬܐ، ܡܦܠܚܢܐ ܥܠ كتلة ܡܘܠܝܬܐ ܓܪܡ ܕܝܗ. ܗܝ ܡܦܠܚܢܐ ܥܠ كتلة ܡܘܠܝܬܐ ܟܡܐ ܝܠܗ؟ 143. ܡܘܕܝ ܐܝܬܠܢ ܠܐܟܐ؟ ܓܪܡ ܡܢ AgCl. ܐܝܐ ܬܙܐ ܡܢ ܕܐܝܐ ܙܠܗ ܦܝܫܠܗ ܡܘܕܝ ܐܝܬܠܝ ܦܪܩ ܠܐܟܐ ܡܚܪܝܐ؟ ܐܝܐ ܝܠܗ ܕܝܒܘܬܐ. ܟܡܐ ܦܝܫܠܗ ܐܠܢ؟ ܡܘܠ ܪܫ AgCl ܪܫ 1 ܠܝܬܪܐ ܡܢ ܡܝܐ. ܡܚܒܝܢܐ ܐܢܐ ܚܕܝܘܬܐ ܡܫܘܚܠܦ ܠܗ ܕܪܣܬܝ. ܐܕܝܢ ܚܙܢ ܟܡܝܘܬܐ ܕܝܗ ܟܡܐ ܦܠܛܠܗ ܐܠܢ ܠܐܟܐ؟ ܦܠܛܠܗ ܐܠܝ 1.3 ܡܚܝܐ ܝܠܗ ܒ10 ܓܠܘܙܐ 5. ܝܠܗ ܡܘܕܝ؟ ܝܠܗ ܕܝܒܘܬܐ. ܐܝܕܢ ܐܢܐ ܡܫܘܚܠܦ ܠܝ ܕܝܒܘܬܐ ܡܢ ܓܪܡ AgCl ܠܟܠ 100 ܓܪܡ ܡܢ ܡܝܐ. ܐܢ ܡܘܕܝ ܡܫܘܚܠܦܐ ܠܝ؟ ܡܫܘܚܠܦܐ ܠܝ ܡܘܠ ܠܠܝܬܪܐ. ܗܘ كتلة ܕܝܗܒ ܠܗ ܐܠܢ، ܐܝ ܕܝܒܘܬܐ ܕܝܗܒ ܠܗ ܐܠܢ، 1.9 ܡܚܝܐ ܠ Ag ܠܟܠ 100 ܓܪܡ. ܐܢܐ ܓܪܡ ܕܡܝܐ ܡܫܚܠܦܢ ܟܠ 100 ܓܪܡ ܡܝܐ ܝܠܗ 1 ܡܠ. ܐܝ محولة ܠܕܝ ܦܝܫܐ ܠܝܬܪܐ، محولة ܡܢ ܓܪܡ ܠܠܝܬܪܐ ܝܙܠܗ ܟܠܗ. ܐܝܐ ܡܩܣܡܢ ܪܫ كتلة ܡܘܠܝܬܐ، 1 ܡܘܠ ܪܫ 140 ܦܝܫܠܗ ܡܘܕܝ؟ ܡܘܠ ܠܫܝ. ܦܠܛܠܗ ܐܠܢ ܕܝܒܘܬܐ. ܐܕܝܐ ܐܬܝܢ ܚܙܝܢ ܫܪܝܢܐ. ܐܢ ܫܪܝܢ ܦܠܚܬܐ. ܐܕܝܐ ܦܠܛܢ ܐܢܐ ܠܐܟܐ ܡܘܕܝ ܐܝܬܠܢ؟ ܦܠܛܢ ܐܠܢ ܠܐܟܐ Ksp. ܡܥܘܕܢ ܐܝ x ܓܘ Ksp. Then ܡܥܘܕܚ ܠܗ x ܓܘ Ks. ܐܝܕܢ ܟܠ Ksp ܝܫܘܐ ܠܢ ܡܘܕܝ ܚܡܝܪܐ؟ ܝܠܗ x ܡܚܝܐ ܝܠܗ، ܝܥܢܝ ܟܠ ܚܕ ܡܢܗ ܫܬ ܠܐܟܐ x. ܐܝܕܢ Ksp ܝܫܘܐ x ܠܐܘܣܐ ܕܟܡܐ؟ ܬܪܝ. ܘܝܫܘܐ ܠܢ ܟܡܐ ܐܝܬܠܢ ܠܐܟܐ؟ 1.3 ܡܚܝܐ ܝܠܗ ܒ10 ܓܠܘܙܐ 5. ܠܐܘܣܐ ܕܟܡܐ؟ ܬܪܝ. ܘܦܠܛ ܠܝ ܐܢܐ ܠܐܟܐ 1.7 ܡܚܝܐ ܝܠܗ ܒ10 ܓܠܘܙܐ 10. ܐܘܐ ܝܠܗ ܡܝܘܬܐ ܕKsp. ܐܝܐ ܦܠܛ ܠܝ ܚܕ. ܦܠܛܐ ܠܝ ܐܢܐ ܡܘܕܝ ܐܝܬܠܢ ܠܐܟܐ؟ Ksp. ܡܢ ܕܐܝܐ ܐܝܬܠܢ. ܐܬܝܢ ܚܙܝܢ ܫܘܐܠܐ ܐܝܬ ܠܝ ܓܘ وزاري، ܡܦܠܛܢ. ܗܕܝܐ ܐܬܝܢ ܚܙܝܢ. ܐܝܬܠܢ ܐܘܪܚܐ ܬܪܝ. ܐܘܪܚܐ ܬܪܝ ܐܝܬܠܝ ܠܐܟܐ. ܡܨܝܢܬܐ ܝܠܗ ܒܦܠܛܐ. ܐܝܬܠܢ ܠܐܟܐ ܕܝܒܘܬܐ ܡܢ Ksp. ܐܝܕܢ ܐܢܐ ܡܨܝܢ ܡܦܠܛ ܠܝ ܩܕܡܝܬܐ Ksp ܡܢ ܕܝܒܘܬܐ ܕܝܗ، ܡܨܝܢ ܦܠܛܢ Ksp ܡܢ ܕܝܒܘܬܐ. ܘܐܝܕܢ ܗܡ ܐܝ ܩܕܡܝܐ. ܬܪܝ ܡܨܝܢ ܐܢܐ ܡܦܠܛܢ ܒܝܬ. ܐܝܕܢ ܠܐܟܐ ܡܢ Ksp ܡܨܝܢ ܦܠܛܢ ܡܢܗ ܕܝܗ ܕܝܒܘܬܐ، ܘܡܨܝܢ ܦܠܛܢ ܡܢ ܕܝܗ ܩܢܛܪܢܬܐ ܕܐܝܘܢ. ܕܐܢ ܡܨܝܢ ܦܠܛܢ، ܐܢ ܡܨܝܢ ܦܠܛܢ ܗܡ ܩܢܛܪܢܬܐ، ܟܐ ܫܩܠܚ ܫܘܐܠܐ ܐܠܐ ܕܝܗ ܐܝܬܠܢ ܚܫܝܬܐ ܡܢ ܫܢ̈ܐ، ܟܡܐ ܡܢ ܩܢܛܪܢܬܐ ܕܐܝܘܢ ܕܚܕ ܡܠܚܐ، ܓܘ ܚܕ ܡܠܚܐ ܐܝܬܠܢ. ܐܝܕܢ ܬܐܬܢ ܘܩܕܡܝܐ، ܘܩܕܡܝܐ ܗܡ ܐܝܬܠܢ ܠܐܟܐ ܚܫܝܬܐ، ܐܬܝܢ ܚܙܝܢ ܠܐܟܐ، ܗܡ ܬܐܬܢ ܪܒܐ ܡܢܗ ܕܝܗ ܓܘ ܫܘܐܠܐ. ܬܐܬܢ ܓܘ ܫܘܐܠܐ ܕوزاري. ܐܚܢܝ ܐܬܝܢ ܫܩܠܢ ܚܕ ܛܘܦܣܐ، ܚܕ ܛܘܦܣܐ ܠܐܟܐ. ܕܐܡܪܝ ܟܡܐ ܝܠܗ ܕܝܒܘܬܐ، ܠܐܟܐ ܒܥܝ ܕܝܒܘܬܐ X. ܡܢ ܕܐܢܝ ܡܢ KSP ܚܫܒܢ ܛܘܦܣܐ، ܐܝܬܠܢ ܠܐܟܐ ܘܬܪܝ. ܚܫܒܢ ܕܝܒܘܬܐ، ܐܝܬܠܢ ܕܐܢܝ كادميوم كبريتيد. ܝܘܡ CdS. ܚܫܒܢ ܕܝܒܘܬܐ ܕكبريتيد كادميوم. ܐܢ ܒܝܢ ܐܝܬܠܢ ܒܥܝܐ ܝܠܗ ܘܡܪܝ ܒܥܝܐ ܝܠܗ CdS. ܡܘܕܝ ܐܝܬܠܝ ܒܡܘܠ؟ ܪܫ ܠܝܬܪ. ܐܢ ܐܝܬܠܝ ܠܐܟܐ KSP 8، ܡܚܝܪ ܒ10 ܓܢ. شو؟ ܒܬ ܡܪܐ دايما KSP ܠܝܬ ܠܗ ܕܝܒܘܬܐ. ܐܢܐ ܝܕܥܢ ܡܢ KSP ܐܝܓܗ ܕܦܠܛܢ ܕܝܒܘܬܐ ܝܠܗ ܡܘܠ ܪܫ ܠܝܬܪ. ܝܠܗ ܡܘܠ ܪܫ ܠܝܬܪ. ܒܣ ܐܝܓܗ ܕܝܗܒܠܝ ܕܝܒܘܬܐ ܓܘ ܫܘܐܠܐ ܝܠܗ غرام ܪܫ غرام ܕܡܝܐ، ܐܝܓܗ ܟܡ ܚܘܠܢ. ܒܬܪ ܕܐܝܓܗ ܡܚܠܢ ܫܘܐܠܐ. ܐܬܝܢ ܚܙܝܢ ܐܝܬܠܝ ܠܐܟܐ ܦܘܢܝܐ. ܐܝܓܗ ܕܡܫܪܝܢ ܦܘܢܝܐ ܡܘܕܝ ܐܝܬܠܝ؟ ܕܝܒܘܬܐ ܠܝܬܠܝ. X ܠܝܬܠܝ. ܩܕܝܡܐ. KSP ܐܝܬܠܝ ܠܐܟܐ ܟܡܐ ܝܠܗ؟ 8، ܡܚܝܪ ܒ10 ܐܘܣ ܓܠܘܙܐ 27. إذن ܐܬܝܢ ܚܙܝܢ ܚܕ ܪܫܐ ܐܝܓܗ ܕܡܫܪܝܢ ܕܥܒܕܢ ܬܘܩܠܬܐ ܕܝܒܘܬܐ ܕܐܘܐ ܡܠܚܐ ܓܘ ܡܝܐ. ܕܝܕܥܢ ܐܢܐ ܡܘܕܝ ܝܠܗ ܬܘܩܠܬܐ ܕܝܗ. CdS ܐܝܬܠܗ ܕܝܒܘܬܐ ܓܘ ܡܝܐ. ܦܠܛ ܠܗ كادميوم ܣܝܘܡܐ 2 ܝܬܝܪ S ܓܠܘܙܐ 2. ܕܐܢ ܕܝܕܥܢ ܟܠ ܚܕ ܡܢܗ ܟܡܐ ܝܠܗ ܕܝܒܘܬܐ ܕܝܗ. ܗܘܠܗ ܬܩܠܬܐ ܚܕ، ܚܕ، ܚܕ. ܐܢܝ ܕܝܒܘܬܐ ܕܐܘܐ X، ܐܘܐ ܦܠܛ ܠܗ X، ܐܘܐ ܦܠܛ ܠܗ X، ܐܘܐ ܚܕ ܝܠܗ. ܕܗܠ ܚܕ ܝܠܗ. إذن قانون KSP ܡܘܕܝ ܝܠܗ ܒܐܡܪܐ؟ قانون KSP ܗܘܠܗ ܒܐܡܪܐ ܐܠܢ ܩܢܛܪܢܬܐ ܕܐܝܘܢܐ ܕܝܠܗ ܦܠܝܛܐ. دايما ܣܝܘܡܐ ܠܐ ܡܬܢ ܪܫ ܓܪܐ. ܣܝܘܡܐ ܫܚܘܢܝܬܐ ܝܠܗ، ܓܘ ܠܐ ܡܬܢ ܪܫ ܩܫܬܬܐ، ܓܘ ܩܫܬܬܐ ܝܠܗ. ܡܢ ܕܝܢ ܐܝܬܠܢ S ܓܠܘܙܐ 2. ܝܥܢܝ ܪܫܐ ܕܐܝܐ ܩܫܬܐ ܟܡܐ ܝܠܗ؟ ܚܕ ܒܚܕ، ܚܕ ܒܚܕ. ܕܠ، إذن ܠܐܟܐ KSP ܟܡܐ ܐܝܬܠܝ ܐܢܐ؟ X ܐܣ 2. إذن ܠܐܟܐ ܚܕ X ܡܦܠܛܢ ܡܘܕܝ ܝܠܗ؟ ܡܚܝܢ ܐܘ ܚܘܬ ܥܩܪܐ ܡܪܒܥܐ KSP. ܚܕ ܪܫܐ ܒܬܪ ܕܐܝܓܗ ܡܥܘܕܢ. ܕܐܢ ܥܩܪܐ ܡܪܒܥܐ 2، ܟܡܐ ܐܝܬܠܢ ܠܐܟܐ؟ ܝܠܗ ܐܘ 2، 8 ܝܠܗ، ܡܚܝܐ ܝܠܗ ܒ10 ܓܠܘܙܐ 27. ܘܦܠܛ ܠܝ ܐܢܐ ܠܐܟܐ 8.9، ܡܚܝܐ ܝܠܗ ܒ10 ܓܠܘܙܐ 14 ܡܘܠ ܪܫ ܠܝܬܪ. ܠܐܢܐ ܕܡܘܕܝ؟ ܐܝ ܝܠܗ ܕܝܒܘܬܐ. ܕܐܢ ܝܠܗ ܕܝܒܘܬܐ، ܗܠ ܚܕ ܪܫ ܕܝܒܘܬܐ ܡܬܢ ܡܘܠ ܪܫ ܠܝܬܪ. ܕܡܘܕܝ؟ KSP ܡܚܘܫܒܢܐ ܝܠܗ ܒܕܝܒܘܬܐ. ܐܘܐ ܝܠܗ ܩܢܘܢ. ܗܕܝܐ ܐܬܝܢ ܚܙܝܢ ܚܕ ܐܚܪܢܐ ܫܘܐܠܐ. ܕܐܟܝ ܐܢܐ ܡܦܠܛܢ ܩܢܛܪܢܬܐ ܕܐܝܘܢܐ ܡܢ KSP؟ ܛܘܦܣܐ ܐܝܬܠܢ ܠܐܟܐ. ܬܠܬܐ. ܡܘܕܝ ܡܦܠܛܢ ܩܢܛܪܢܬܐ ܕܐܝܘܢܐ ܡܢ KSP؟ ܗܘ ܐܡܪ ܠܝ ܚܫܒܢ ܩܢܛܪܢܬܐ ܕܐܢܝ ܐܝܘܢ̈ܐ، ܕܐܢܝ ܐܝܬܠܢ فلوريد. F ܓܠܘܙܐ. ܓܘ ܫܪܝܐ ܕܐܢܝ ܐܝܬܠܝ ܠܐܟܐ، ܫܪܝܐ ܣܒܝܥܐ ܕܐܢܝ MgF2. ܐܢ ܝܗܘܐ ܫܘܝܘܬܐ ܕܐܝܬܠܢ ܠܐܟܐ KSP ܝܫܘܐ 32 ܡܚܝܐ ܝܠܗ ܒ10 ܓܠܘܙܐ 12. 32 ܡܚܝܐ ܝܠܗ ܒ10 ܓܠܘܙܐ 12. ܐܬܝܢ ܚܙܝܢ ܕܐܟܝ ܫܪܝܢ ܐܗܐ ܐܕܫܐ ܡܢ ܫܘܐܠܐ. ܕܐܟܝ ܫܪܝܢ ܐܘܐ ܐܕܫܐ ܡܢ ܫܘܐܠܐ. ܐܢܐ ܓܪܓ ܝܕܥܢ ܐܕܝܐ ܦܘܢܝܐ ܡܘܕܝ ܝܠܗ. KSP ܗܘ ܝܗܒܠܝ ܟܬܒܢ 32 ܡܚܝܐ ܝܠܗ ܒ10 ܓܠܘܙܐ 12. ܡܘܕܝ ܒܥܝ؟ ܩܢܛܪܢܬܐ ܕF. ܐܝܬܠܝ ܕܐܢ ܩܢܛܪܢܬܐ ܕܐܦ ܠܝܬ ܠܝ. ܗܕܝܐ ܐܬܝܢ ܫܪܝܢ ܩܢܛܪܢܬܐ ܕܐܦ ܟܡܐ ܝܠܗ ܝܠܗ. ܐܡܝܪܢ دائما ܓܘ ܕܐܢܐ ܫܘܐܠܐ، ܐܝܓܗ ܕܫܪܚ ܠܗ، ܓܪܓ ܐܢܐ ܡܫܪܝܢ ܬܘܩܠܬܐ، ܕܝܕܥܢ ܕܐܟܝ ܫܪܝܢ. ܬܘܩܠܬܐ ܡܘܕܝ ܐܡܪ ܠܝ؟ ܐܢܝ ܐܝܬ ܠܝ Mg، F2، ܦܠܛ ܠܝ ܡܘܕܝ؟ Mg ܣܝܘܡܐ ܬܪܝ ܝܬܝܪ F ܓܠܘܙܐ. ܐܒܢ ܬܩܠܢܐ ܦܝܫܐ ܬܪܝ. ܟܠ ܚܕ ܕܝܒܘܬܐ ܕܕܐܘܐ، ܚܕ ܐܕܝܘܠܝ ܡܢ ܕܐܘܐ ܬܪܝ ܡܢ X. ܕܐܢ ܬܪܝ ܡܢ X. ܕܐܠܝ ܬܪܝ ܡܢ X ܝܗܒܠܝ. إذن ܠܐܟܐ ܠܝܬ ܠܝ ܐܢܐ X. ܦܠܛܢ ܕܝܒܘܬܐ ܕܡܨܝܢ ܦܠܛܢ ܐܢܐ ܩܢܛܪܢܬܐ ܕܕܐܘ. ܫܒܚ ܠܗ ܐܝܐ. ܐܬܝܢ ܚܙܝܢ ܐܝܬ ܠܝ ܚܕ ملاحظة ܙܥܘܪܬܐ ܠܐܟܐ. ܠܐܟܐ ܘܠܐ ܐܡܪ ܠܝ، إذن ܐܢܐ ܓܪܓ ܝܕܥܢ ܟܠ ܩܢܛܪܢܬܐ ܕF ܝܫܘܐ ܬܪܝ X، ܠܐ ܡܘ؟ ܗܘܠ ܐܘܐ ܝܠܗ. ܬܪܝ X ܐܝܬ ܠܝ ܠܐܟܐ. ܘܟܠ ܩܢܛܪܢܬܐ ܕMg ܟܡܐ ܝܠܗ؟ ܣܝܘܡܐ ܬܪܝ. إذن ܠܐܟܐ ܝܠܗ ܚܕ X. ܟܠ ܩܢܛܪܢܬܐ ܕF ܬܪܝ ܡܢ X، ܘܟܠ ܕܐܝܐ ܡܬܢܐ ܠܒܠܝ. ܐܝܐ ملاحظة ܡܬܢܐ ܠܒܠܝ ܕܝܕܥܢ ܕܐܟܝ ܡܦܠܛܢܐ ܩܢܛܪܢܬܐ ܕF. إذن ܗܕܝܐ ܐܬܝܢ ܚܙܝܢ ܡܛܒܩܢ قانون، ܫܪܢ ܡܬܩܡܝܐ. إذن ܠܐܟܐ Ksp ܡܘ ܝܫܘܐ ܠܝ؟ ܩܢܛܪܢܬܐ ܕMg ܣܝܘܡܐ ܬܪܝ، ܡܚܝܐ ܝܠܗ ܒܩܢܛܪܢܬܐ ܕܦܠܘܪ ܓܠܘܙܐ ܚܕ ܠܐܘܣ ܬܪܝ. ܕܡܘܕܝ ܐܘܣ ܕܚܕ ܐܘܣ ܬܪܝ؟ لأنه ܐܝܬ ܠܝ ܬܪܝ معمل ܕܝܗ. إذن ܗܘ ܬܪܝ X ܝܠܗ ܐܘܣ ܬܪܝ. ܘܐܚܪܢܐ ܚܕ X ܝܠܗ ܐܘܣ ܕܚܕ. إذن ܠܐܟܐ X ܡܚܝܐ ܝܠܗ ܒ2X ܐܘܣ ܬܪܝ. Ksp. إذن ܠܐܟܐ ܐܬܝܢ ܚܙܝܢ. ܚܙܝܡܘܢ ܕܐܟܝ ܦܝܫܐ ܠܝ. ܟܠ Ksp ܟܡܐ ܝܠܗ؟ 32 ܡܚܝܐ ܝܠܗ ܒ10 ܓܠܘܙܐ 12. ܝܫܘܐ. ܐܘܐ X ܠܨܠܐ. ܐܝ ܟܡܐ ܦܝܫܐ ܠܝ؟ 4X2. إذن ܠܐܟܐ ܟܡܐ ܝܫܘܐ ܝܠܗ ܠܝ؟ 4X ܐܘܣ ܬܠܬܐ. 32 ܡܚܝܐ ܝܠܗ ܒ10 ܐܘܣ 12. ܕܠܐ ܐܘܣ 12. ܗܕܝܐ ܡܩܣܡܢ ܪܫ ܐܪܒܥܐ، ܦܐܫ ܠܗ ܐܘܐ ܬܡܢܝܐ ܡܚܝܐ ܝܠܗ ܒ10 ܓܠܘܙܐ 12 ܝܫܘܐ X ܐܘܣ ܬܠܬܐ. إذن ܚܕ X ܡܘ ܝܫܘܐ ܝܠܗ ܠܝ؟ ܬܡܢܝܐ ܡܚܝܐ ܝܠܗ ܒ10 ܓܠܘܙܐ 12. ܘܝܫܘܐ. ܐܘܐ ܡܐܝܟܐ ܐܬܝܬܐ ܐܘܣ ܬܠܬܐ؟ ܬܪܝ ܝܢܐ. ܬܪܝ ܝܢܐ. ܡܚܝܐ ܝܠܗ ܒ10 ܐܘܣ ܓܠܘܙܐ ܐܪܒܥܐ ܘܝܠܗ X ܕܝܒܘܬܐ. ܚܕ X ܐܝ ܐܝܢܝ ܝܠܗ؟ ܐܝ ܕܝܒܘܬܐ ܕܝܕܥܢ ܐܢ ܛܠܒ ܠܗ ܐܠܝ ܕܝܒܘܬܐ. ܕܐܢ ܐܢ ܛܠܒ ܠܗ ܐܠܝ ܕܝܒܘܬܐ. ܐܝܐ ܝܠܗ ܕܝܒܘܬܐ. ܐܬܝܢ ܚܙܝܢ ܐܘ ܠܐ ܒܥܐ ܕܝܒܘܬܐ. ܡܘܕܝ ܒܥܐ؟ ܒܥܐ ܩܢܛܪܢܬܐ ܕܐܝܘܢܐ ܕF. ܚܙܝܡܘܢ. ܟܠ ܩܢܛܪܢܬܐ ܕF ܟܡܐ ܝܠܗ؟ ܬܪܝ X. ܟܠ ܩܢܛܪܢܬܐ ܕF ܝܠܗ ܬܪܝ X. إذن F ܓܠܘܙܐ ܝܫܘܐ ܬܪܝ X. ܘܝܫܘܐ ܝܠܗ ܟܡܐ؟ ܬܪܝ ܡܚܝܐ ܝܠܗ ܒܬܪܝ ܐܘܣ ܓܠܘܙܐ ܐܪܒܥܐ، ܘܝܫܘܐ ܝܠܗ ܠܐܟܐ ܩܢܛܪܢܬܐ ܕF ܐܪܒܥܐ ܡܚܝܐ ܝܠܗ ܒ10 ܓܠܘܙܐ ܐܪܒܥܐ ܡܘܠܪܝ، ܝܥܢܝ مول ܪܫ ܠܝܬܪܐ. ܕܝܠܗ ܡܘܠܪܝ ܗܡܝܐ مول ܪܫ ܠܝܬܪܐ. مول ܪܫ ܠܝܬܪܐ. ܐܝܬܝܢ ܚܫܝܬܐ ܐܘܐ ܫܘܐܠܐ. إذن ܠܐܟܐ ܐܢܐ ܡܨܝܢ ܗܕܝܐ ܕܝܠܝ ܡܢ ܕܐܘܐ ܣܗܡܐ. ܐܢܐ ܡܠܚܐ ܕܗܘܝ ܒܨܘܪ ܕܝܘܬܐ، ܗܘܝ ܒܨܘܪ ܕܝܘܬܐ، إنه ܐܢ ܕܝܠܝ ܐܢܐ ܓܘ ܡܝܐ، ܡܨܝܢ ܦܠܛܢ ܦܠܛܐ ܣܬܝܬܐ ܡܢ ܕܝܒܘܬܐ ܕܝܗܝ، ܘܡܨܝܢ ܦܠܛܢ ܕܝܒܘܬܐ ܕܝܗ ܡܢ ܦܠܛܐ ܣܬܝܬܐ ܕܝܘܬܐ، ܡܢ ܣܬܝܬܐ ܕܦܠܛܐ ܕܝܘܬܐ ܕܐܘܐ ܡܠܚܐ، ܝܥܢܝ Ksp. ܡܨܝܢ ܐܢܐ ܡܦܠܛܢ ܡܢ Ksp ܕܝܒܘܬܐ، ܡܨܝܢ ܗܡ ܡܦܠܛܢ ܩܢܛܪܢܬܐ ܕܐܝܘܢܐ. ܠܐ ܩܢܛܪܢܬܐ ܕܐܝܘܢܐ ܡܨܝܢ ܡܦܠܛܢ. إذن ܐܢܐ ܐܢ ܫܘܐܠܐ ܕܝܠܗ ܥܒܝܪܐ ܡܦܠܛ ܠܝ Ksp ܡܢ ܕܝܒܘܬܐ ܐܘ ܩܕܡܝܐ، ܐܘ ܬܪܝ ܡܦܠܛ ܠܝ ܕܝܒܘܬܐ ܡܢ Ksp. ܕܝܠܗ ܦܘܠܛܢ ܕܝܒܘܬܐ ܡܢ Ksp، ܘܡܦܘܠܛ ܠܢܝ ܐܘ ܬܠܬܐ، ܦܘܠܛ ܠܢܝ ܩܢܛܪܢܬܐ ܕܐܝܘܢܐ. إذن ܩܢܛܪܢܬܐ ܕأيون فلوريد ܐܘܐ ܝܠܗ. ܐܢ ܛܠܒ ܠܗ ܡܢܝ ܐܢܐ ܠܐܟܐ ܗܕܝܐ، ܐܢ ܛܠܒ ܠܗ ܡܢܝ ܒܝܢ ܦܠܛܢ ܩܢܛܪܢܬܐ ܕܐܢܝ ܐܝܬܠܢܝ Mg، Mg ܣܝܘܡܐ 2. ܟܡܐ ܝܗܘܐ؟ ܟܠ Mg ܚܕ X ܝܠܗ. ܟܠ Mg ܚܕ X ܝܠܗ. إذن ܠܐܟܐ ܟܡܐ ܫܘܐ ܠܗ؟ 2 ܡܚܝܐ ܠܗ ܒ10 ܓܠܘܙܐ 4 مول ܪܫ ܠܝܬܪܐ. ܐܝܐ ܡܘܕܝ ܝܠܗ؟ ܩܢܛܪܢܬܐ ܕMg. ܩܢܛܪܢܬܐ ܕܐܢܝ Mg ܐܢܐ ܡܦܘܠܛܐ ܠܝ ܝܠܗ ܗܕܟܐ. إذن ܕܝܠܢܝ ܓܘ ܕܐܘܐ ܛܘܦܣܐ ܕܐܟܝ ܐܢܐ ܡܨܝܢ ܡܦܠܛܢ ܩܢܛܪܢܬܐ ܕܐܝܘܢ̈ܐ ܡܢ Ksp، ܡܢ Ksp. ܗܘܠ ܐܝܬܠܝ ܠܐܟܐ ܓܘ ܕܐܘܐ ܡܦܠܛܬܐ ܕܩܢܛܪܢܬܐ ܡܢ Ksp. ܐܘܐ ܣܗܡܐ، ܐܘܐ ܕܝܗ، ܐܘܐ ܕܩܫܩܠ ܠܢ Ksp ܘܕܝܒܘܬܐ ܠܚܕ ܡܠܚܐ. ܚܕ ܡܠܚܐ ܐܝܬܠܗ ܕܝܒܬܐ ܓܘ ܡܝܐ، ܕܪܝܢ ܐܢܐ ܓܘ ܡܝܐ. ܗܘ ܡܠܚܐ ܝܠܗ ܒܨܘܪܐ ܕܝܒܬܐ. ܕܝܠܗ ܕܪܣܐ ܕܐܬܐ، ܐܚܢܝ ܫܩܠܚ ܡܘܕܝ؟ ܬܪܝ ܡܠܚ̈ܐ ܚܒܛܚ ܡܚܕܕܐ، ܬܪܝܢ ܡܠܚ̈ܐ ܚܒܛܚ ܡܚܕܕܐ، ܘܕܐܟܝ ܡܦܠܛܢ ܦܠܛܐ ܕܐܝܘܢ̈ܐ، ܕܐܟܝ ܡܦܠܛܢ ܐܢܐ ܓܘܗ ܦܠܛܐ ܕܐܝܘܢ̈ܐ. إذن ܕܝܠܢܝ ܓܘ ܕܐܘܐ ܕܚܕ ܡܠܚܐ ܒܨܘܪܐ ܕܝܒܬܐ، ܚܕ ܡܠܚܐ ܗܘܐ ܠܝ ܒܨܘܪܐ ܕܝܒܬܐ ܓܘ ܕܐܘܐ. ܘܐܚܬܘܢ ܗܘܝܬܘܢ ܕܐܘܐ ܡܘܕܝ ܐܝܬܠܘܟܘܢ ܐܚܪܢܐ ܫܘܐܠܐ ܐܝܬܠܢܝ ܓܘ ܟܬܒܐ ܫܪܝܬܘܢ ܠܗ ܓܘ ܕܝܗ، ܐܝܕܝܢ ܓܘ ܕܝܗ ܪܒܐ ܫܘܐܠܐ ܕܐܢܐ، ܐܚܢܝ ܝܕܥܚ ܐܬܝ ܡܢܗ ܕܝܗ ܓܘ امتحان ܐܠܢܝ، ܗܠ ܐܬܝܢܐ ܚܕ ܦܥܘܐ ܡܢ ܕܐܘܐ ܣܗܡܐ. ܠܐܟܐ ܘܦܪܩ ܠܢ ܠܕܝܐ، ܕܐܬܚ ܫܩܠܚ ܕܪܣܐ ܕܐܬܐ ܡܘܕܝ؟ ܦܠܛܐ ܕܝܒܬܐ ܕܬܪܝܢ ܗܘܠܐ ܚܒܛܢܐ ܡܢ ܚܕܕܐ ܓܘ ܡܝܐ، ܘܕܐܟܝ ܡܦܠܛܢ ܦܠܛܐ ܕܐܝܘܢ̈ܐ ܕܝܗܝ. ܕܐܟܝ ܡܦܠܛܢ ܐܢܐ ܦܠܛܐ ܕܐܝܘܢ̈ܐ ܕܝܗ. ܗܘܝܬܘܢ ܒܣܝܡ̈ܐ ܪܒܐ.